जो रहा जो भगवाजो रहाजो तमा तमो जाता नमो जाता भगवाजो रहाजो तमा तमो जाता ကံကြမ်းမှာရောက်လာနေမဟုတ်လားဘာနာလာကံကြမ်းမှာရောက်လာနေ
ไอ้กระเดะลูกีเนี่ยเปมมีสระอะลอนอะลอนวีกวานีเด่หม่องล่ะกะเลยอั้นสวยอะยากะละอะลอนเงินนี่เด่หม่องล่ะกะจังอัญญาจินฉี่โพสระลวยกูราละเคยยินดาเบล่ะกะเลยลูกบัวอะยาโพยันด้วยกระอัพยาจินฉี่โพยันแจกโกบี้ดอเคยยินเด่โลอุปมาสอนบี้ดอปะยาเกอุละปะยาเกละသာသီးပြီးတော့အနေအားဖြင့်ရာခဲ့တဲ့လူဘဝကိုရာထားရရေစရာကတော့ဧကံဧကပဲမဟုတ်လားသာသီးလူဘဝရောက်တဲ့လူတိုင်းလူတိုင်းဟာလမ်းဆုံးရောက်တာနဲ့လူတွေမဟုတ်လားဘာရောက်တာနဲ့လူတော့သာသီးလမ်းဆုံးရောက်တဲ့ပုဂ္ဂိုလ်ဟာကောင်းတဲ့လမ်းကိုလိုက်လို့မရဘူးလားမကောင်းတဲ့လမ်းကိုလိုက်လို့မရဘူးလားသာသီးပြီးတော့အနေအားဖြင့်ကောင်းတဲ့လမ်းကိုမကောင်းတဲ့လမ်းကိုဒါလေးရှောင်ပြီးတော့နိဗ္ဗာန်လမ်းလိုက်ရင်ကိုမရဘူးလားသာသီးတရားနာတရားအားထုတ်ပြီးတဲ့ကနိဗ္ဗာန်လမ်းလိုက်နေတာမဟုတ်လားဘာလမ်းလိုက်နေတာတော့ဒါကြောင့်ပြီးတော့အနေအားဖြင့်တရားနာတရားအားထုတ်ခြင်းကိုကြိုးစားပြီးတော့လုပ်ကြရမင်းမဟုတ်လားသာသီးသာသနာနဲ့ကြိုးလို့လုပ်ခွင့်ရနေတယ်ဆိုတာမသေးရဘူးလားသေချာသလားဒါကြောင့်လူဘဝစကားယူစားရမယ့်ဘဝလို့မှတ်လိုက်ပါတဲ့လူဘဝရဲ့တော့ဒါသည်ယူစားမယ်ဆိုရင်အခွင့်အရေးကများစွာမရှိဘူးလားရှိသလားဒါသည်ခရံပွင့်တာကလည်းလူကြီးမှပဲပွင့်တာမဟုတ်လားခရံပွင့်တာကဘာလဲတော့ဒါသည်လူကြီးမှပဲခရံပွင့်နေဆိုမိမိတို့အနည်းအားဖြင့်အားလုံးကလက်လံမီနေကြတယ်မဟုတ်လားအားလုံးကဘာလဲတော့ဒါသိဒီအချိန်လေးမှာကြိုးစားကြဖို့ကလူရင်းပဲမဟုတ်လားဘာလို့ဖို့ကလူရင်းဒါသိကြိုးစားမယ်စီကံညာဝရိယစုံရမယ်မဟုတ်လားဘာလဲတော့ဒါသိတို့လူတွေကြတော့ကံလောက်ပဲအာဟုနေတဲ့လူတွေကမရှိဘူးလားအကျိုးကြတော့ဝရိယမူဒီကံရဲ့ထက်ဝဲဆိုပြီးတော့ဝရိယပင်အာဟုနေတဲ့လူတွေကမရှိဘူးလားအကျိုးကြတော့ဉာဏ်သက်သက်ပင်အာဟုနေတဲ့လူတွေကမရှိဘူးလားအမှန်ကတော့လူဘဝစရကံညာဝရိယစုံနေရမင်းမဟုတ်လားအားဒီစုံနေရမင်းဒါကြောင့်ကံညာဝရိယစုံဖို့ရန်အတွက်နာမဆရာတော်ကဆုံးမသွားတဲ့ကာရကတခုရှိတယ်မဟုတ်လားဘုံပြင်းတခုမရှိခဲ့ဘူးလားရှိခဲ့သလားတခါတော့ကတမာတဲ့တူမှမာကြီးသုံးကောင်းမိလာတယ်မဟုတ်လားတမာတဲ့သုံးတူမှမာကြီးဘယ်နှကောင်းမိတော့အဲဒီမာကြီးသုံးကောင်းမိလာတော့လေပေါ်တင်လာတယ်မဟုတ်လားမာကြီးသုံးကောင်းကိုပဲပေါ်တင်လာဒါသိတကောင်းသုံးမှာကတော့ပြင်သူ့အနေအားဖြင့်ဝရိယနဲ့အာကိုတယ်မဟုတ်လားအားရတော့ဒါသိတရားပြောနေပြောရင်တော့လှုပ်ရှားမှမုံစားရမယ်ဆိုတဲ့ဆောင်းဘုံရဲ့အညီပဲမဟုတ်လားလှုပ်ရှားမှပါစားရမယ်အဲ့ဒါနဲ့လှုပ်ရှားရင်ကျော်ဝရိယပဲအာကိုရာပဲမဟုတ်လားဒါပဲအာကိုရောဒါသိဝရိယတည်းအာကိုရဲ့ငါကတော့ခုံပဲခုံနေတယ်မဟုတ်လားဝရိယအာကိုပြီးတော့လွန်မြောက်အောင်မခုံဘူးလားခုံကလားဘုံမှန်များတော့လေကုဏကတဏ္ဍာသေးကအမြင်ကလာတယ်မဟုတ်လားတဏ္ဍာသေးကဘာလဲတော့ဒီလောက်ရှုပ်ပြငါးွာဆိုပြီးတော့ထုတ်သားလိုက်တော့ဒီွားရေးတယ်ဟုတ်လားဝရိယတသက်အာကုရဲ့ငါးဟာလေပေါ်မှာပဲဒီဘွဲဝင်ရတယ်မဟုတ်လားလေပေါ်မှာပဲဘာလဲတော့ငါးတကတကောင်းသုံးငါးကတော့ကံတသက်ပဲအာကုနေတယ်မဟုတ်လားဒါကြောင့်ကံရှိရင်နေရမှာပေါ့ကွာကံရှိရင်ပါလေတော့ကံရှိရင်လွတ်မြောက်မှာပေါ့ကွာစသည်အပြင်ကံသက်သက်အာကိုနေတယ်မဟုတ်လားဘာသက်သက်အာကိုတော့ဒါကြောင့်သူကတော့ဘာမှမလုပ်ရှားပဲနဲ့ငြိမ်ငြိမ်ပဲနေတယ်မဟုတ်လားကံသက်သက်အာကိုတဲ့ငါကငြိမ်ငြိမ်မနေဘူးလားနေသလားဒါဒီနောက်တစ်ကောင်သောငါကတော့ကံညာဝရိယသုံးမျိုးလုံးစုံအောင်ကြိုးစားရမို့လားနောက်တစ်ကောင်သောငါကတော့ကံညာဝရိယစုံအောင်ကြိုးစားရမို့လားဒါဒီသူအနေအားဖြင့်ဉာဏ်နဲ့အကဲခတ်နေရမို့လားဉာဏ်နဲ့ပါရတော့ဒါဒီဉာဏ်နဲ့ပဲရွေးချမ်းမှုလေးတွေမလုပ်ဘူးလားလုပ်သလားနည်းနည်းလေးလေကလူရင်လူလည်းပဲနည်းနည်းလွတ်လိုက်တာပေါ့လေငြိမ်နေတဲ့သူငြိမ်နေလိုက်တယ်မဟုတ်လားဒ
ရာဇာမိမိတို့အနိအာမြင့်ဒီပေါ့ဖို့ပဲကြိုးစားနေကြနေမဟုတ်လားအာလေကြိုးစားနေကြဒါဒီလောကအလယ်မှာလူတော်များများဟာဒီမပေါ့ခွဲနဲ့ဒီကုန်ကြတာမဟုတ်လားဒီမပေါ့ခွဲနဲ့ဗါရဲတော့ဒါဒီမိမိတို့အနိအာမြင့်မွေးဘွားတွေမွေးဘွားတွေကြာဒီပေါ့ဖို့ရန်အတွက်လောက်ဒီဖို့အတွက်ပဲလား ဒါတွေဒီပေါ့ဖို့နဲ့ဒီဖို့ဘေဟာကဘုံဒီကြတော့ဒီပေါ့ဖို့ဒီကြတော့အာနာစရာကောင်းလိုက်တာဟုတ်လားဖြစ်ချင်တာတော့ဖြစ်ခွင့်မရဘူးမဟုတ်လားဒီပေါ့ချင်ရပေါ့ခွင့်မရဘူးမဟုတ်လားနောက်ပြီးဆုံးတော့နှလုံးရောဂါဘာညာနဲ့ဒီကျေလာကြတာပဲမမြဘူးလားမရသလားအိမ်ကျုပ်ဘာပြုတ်နဲ့ဒုက္ခရောက်ကြတာပဲမမြဘူးလားမရသလားအဲ့ဒါတခြားလားငြိမ်ငြိမ်မနေလို့ပဲလား ငြိမ်ငြိမ်မနေဘူးဆိုကြတဲ့ကလောဘတဏ္ဏကြောင့်ဆော့နေတာမဟုတ်လားဘာကြောင့်ဆော့နေတော့လောဘတဏ္ဏကြောင့်ဆော့နေတယ်ဆိုတာမသေးကြဘူးလားသေးကြသလားဒါကြောင့်ကလေးနဲ့လူကြီးဘယ်လိုကဘုဆော့ဒီရဘုဆော့အားကြောင့်လူကြီးဆော့လို့ဘုဆုဆော့လိုက်ဘုံကတော့အပဲလေးဘုံတော်ကြမ်းနေကြတယ်မဟုတ်လားလူကြီးဆော့လိုက်ဘုံက အားကြောင့်လူကြီးတွေရဲ့စောရကဘိုးပြီးတော့ညနာစီရေမဟုတ်လားဒါဒီပြစ်စုံဘံဘဝမှာလည်းအငြိမ်းမနေတော့ဒုက္ခတွေမရောက်ခွင့်ရောက်သလားရောက်ပါတယ်အဲ့ဒါကလေးဆော့လာလူကြီးဆော့လို့လားမရှိပါဘူးဒါကြောင့်ဒါလေးတွေတတိမရှိရမှာလားရှိရမှာလားဒါဒီမွေးတယ်မွေးတယ်ဆိုတာဒီပေါ့ဖို့အတွက်လောက်ဒီဖို့အတွက်ပဲလားမွေးတယ်မွေးတယ်ဆိုတာသန်းလိန်မှာသမီးလိန်မှာနဲ့တွေ့ဖို့အတွက်လောက်ဒီဖို့အတွက်ပ
ကြောင့်မိမိတို့အနိအပြင်အယက်ထဲမှာသာဆိုသမီးဆိုရင်းနဲ့ကြုံကြရတာကမမြအောင်လားမရသလားဒါကြောင့်မိမိတို့အနိအပြင်အမှန်ကတော့ပညာသွားရဖြတ်သက်ပါရာပဲမဟုတ်လားအမှန်ကပါလေတော့ဒါဒီသာလေးမွေးလာတော့လည်းမိမိတို့အနိအပြင်အားကိုးကြရတာပဲမဟုတ်လားသာလေးမွေးလာပြန်တော့လေ
ยาเด็กเงี้ยรู้กระตันลีตันลีเนี่ยเงี้ยรู้กระตันลีเปล่าจีลาโรจารีพิลาลากะมียาลีเปล่าจีโรบารีพิลาลากะมียาดาเด็กจารีพิลาโรมีบารีกะบะมียาเจ้ามียาลีเปล่าตาบัวบาดุรีกะมียาเจ้ามียามีบารีกะมียาเจ้ามียาดารีมียาอุรามียาดละเอริกเรกะตากะตาพิลาโร ยาพี่ลาโลมองลายาสิมีโรอันนี้ยาพี่เงี้ยรู้กันหรอตามีเรียนมองลาเงี้ยรู้กันบาลีรองยาดิตามีเรียนแบบชินนนท์ตามีดาวสงอมมะขอรอดูมองลาพี่สงอมมะขอรอเนี่ยมีเลยมีเลยมาดูพ่อจ้ารอมีเลยมีเลยเนี่ยเด็กแก่กูแบบปัญญาตัวยาจัดเต็มบารอดาเป็นมองลายีเลยยีลาโยเงี้ยรู้กันตามียีลาโรมีพี่ลาเรียนมองลา ยีลาโรบาเรโยอาจารย์ที่ยังเป็นมาตัวมันเนี่ยสูเลยเป็นพิโรยาเยล่ะโมจอมันนี่มันเนี่ยสูเลยพิโรยาเยล่ะรู้กันต้องพิโรยาเยล่ะเองยาวเย็นต้องมีรูปมาลายเองยาวเย็นบาเรโยแล้วที่นั่นเจ้ามายาวเย็นต้องมีรูปมาเนี่ยบ่แล้วเจ้ามายาวเย็นบาเรโยแล้วที่มีบาดีดูมาบูเนี่ยดูรู้กันเดียร์ฮอนีรามองลาแล้วที่มีรูปมีบาดีกันมีนายเยล่ะ มันนี่นายงูสูเรก้าไอ้ที่ตามีด้วยมาบูยากุลาบูยาดละบูเรสูเรก้ามีลาวนาเวมองลาบาลาวนาโรงเงี้ยเงี้ยโรงก้าตามีจีลาโรมีเชลาร์เอบาเชลาร์โรงเอร่าปิญญาตัวยาจัดเตบาราเวมองลาปิญญาตัวยาบาเรโรงอาจารย์พิจิตรนักเรามีบารายมีบารายหาบูบูไรกองอองยูซาบา กูโบราณบาลีรองดีจาระกระตันลิมาตมีลิมาเนี่ยดีบุเนี่ยดีบุเบหะกะโบดีจาระตันลิมาตันลิมาเนี่ยมาดีบุเนี่ยดีโกเนี่ยดีบาดีกะมะมียากุลามียาตระเอริกเรกะมุยเรมุยเรตระดีบุยันด้วยมุยลาระมองลาดีเรมุยเรตระบาลีรอง ถ้าจะมีดมาสี่อันนี้ก็คือมาเนี่ยดาวสองมีดอยู่จ่าเรียบมั่งละไอ้รบกวนจะพูดสระสี่มีดาวเนี่ยอยู่เลยบอกว่าจะพูดสระบ้านเนี่ยอยู่รองถ้าจะสี่มีพวกเจ้ามาสี่มีดาวคลีสระมาสี่กุลาสีดละถ้าจะไอ้สี่มีพวกเจ้าก็สี่มีดาวคลีจาวอะไรยังมีก็ไม่ยากุลายาดละถ้าเป็นเรื่องไอ้สี่มีดาวคลีก็อะไรยังมียานี่เรียกสระสี่เลสี่ลูกมั่งละ มีสาเลชีโลมองนะกาเดนยิสโอมีโลกาเลอันนี้ยาวมีเนียมละยาดละกาเดนเมลุเอริสีมีจาวุลีหามีเอวะมะลากาเดนยิจักรกามันยิ่งยามีสระมันยิจาวุลาดีจาดละกาเดนเอริสีมีจาวุลีหาสีโกยเลนยิ่งมาเวมองนะสีโกยเลนกาเดนมีสาโกยเล สี่ยมมีสากรนั่นมีลมโกยเลยกาดิลีใจยิงก็กาดิสีมีกว่าเจ้ากาดิสีมีจับดีหามีเลนี่เนี่ยยิงก็ไหนเนี่ยบ้างล่ะนี่เป็นนี่เนี่ยยิงก็ไหนจ๊อบนี่เลนี่เนี่ยมันยิงไหนมูลานยิงไหนจ๊อบคนนี้ดูการลูกว่าสระกันสีมีเจ้าเนี่ยอยู่เลยบ้านเนี่ยอยู่จ๊อบ ถ้าเด็กดูว่ายาวแล้วเรื่อยเรื่อยหากันโกยเล่นนี่ยามาลาดียามาลากันโกยเล่นดียามาเป็นมองลากระดิ่งตะจังโกยเล่นนี่ยามาลาดียามาเวลากันโกตะจังโกนนำโยลงโกยเล่นนี่ยามาลาดียามาเวลา กาดินดูว่ายาวแล้วเรื่อยเรื่อยมาแล้วดีจริงก็บ้านนั้นอยู่บ้านเราแนบันดีก้ากันโกโลดีจริงแนบันดีก้าตะจังโกโลดีจริงแนบันดงก้ากันโยตะจังโกนนำโยลงโกโลดีจริงมองละกาดินนั้นบาลีก็รอผู้พิสิทธิ์ก้ากันเนี่ยดีจริงยุบีก้าตะจังมองละ กุบิสิกะกันเนี่ยดียาราก็มาชิวนาชิดละกาดินลูไรลูไรมาลูกว่ายาวลาบิสุกเรกะดีจิงกะปันนามิวบาลาโรกาดินลีมิวบาลาเรสุรอมีบิดอเบดีนี่ใจโยองค์พระลวยบาสีเทบาสีเอาละ
เรื่องเวชเวียบิวราดาวลงลาบีสุเรศิเทกะชอบชินะปุพพุริชิไปเมเฮาล่ะดาบีเมลุมิมิโดอะนีอาบีช่องลูกก็ลุ่นไหนมามะล่ะอะดิช่องลูกแลไม่ลุ่นไหนกูสรนีเลนีเยกะตะนีนีเดดอกตีชายะมาเวหมอล่ะดาบีอะดิมะอุเกมานญ์อูอองยูซายะมาอะดิมะอุเกมาน อดีตยันน่ะเพียงอาจุเกตระอดีตมะอุเกมาญญ์อูอองโยซาณีราหมอล่ะเตยันน่ะเพียงอาจุเกตระบาเรดอมอดีตมะอุเกมาญญ์อูอองโยซาปิรอลุบีราหมอล่ะถ้าจังปิปิโดอดีตอาภีโกตมัยกูอะกองซงเยซวยณีราลุบโยยิงโกเมียงละยะล่ะได้โกตมัยจังกูอะกองซงเยซวยเดเนี่ยมาอฉิงกะใต้มะยะราบาเรดอ อาเชิงกันได้ไม่ยากบ้างสำหรับวิวาเชิงเนี่ยที่ส่งยิงด้วยยิ่งสวยมากเปล่าล่ะเอเชิงกันเอเชิงด้วยโคตรมันก็อากาศส่งยิ่งสวยบุอาเชิงสำหรับวิวาเชิงเนี่ยที่ส่งยิงด้วยมากล่ะถ้าที่วิวาเชิงเนี่ยที่ส่งยิงด้วยสำหรับเราอาเชียร์รอ เราอาชีพยาเรียนรู้เบี้ยวรู้ดาวไม่ยังรู้มั่งนะถ้าจะมีมีดอกอันนี้อาบีตัดยังก็อาการตาชี้เหรอล่ะถ้าได้มีมีดอกอายะเบี้ยวกันเราคนเส้นงานเนี่ยยังรู้เบี้ยวจ่าเรียนมั่งนะอายะเบี้ยวกันเราไปรู้เบี้ยวจ่าเราถ้าได้คนเส้นงานเนี่ยยังรู้เบี้ยวจ่าเส้นที่พยายามไปนี่บางส่วนเนี่ยตัดยังเนี่ยด้วยมีดอกเบี้ยวจีนไม่มั่งนะบางตัดยังเนี่ยด้วยเบี้ยวราเรา พยายามปฏิบัติสันติตัดยังสุรบลาดนาเนี่ยเป็นมั่งล่ะบางทีเดียวลาดนาเราเนี่ยกับบ้านนี้สีดวารุนะ2500เนี่ยมาเสนนี่เท่าไหร่ถ้าที่พยายามปฏิบัติสันติเราไปมาอันนี้เดียใจอยู่เรียแต่ยังก็จะมีโยเรมั่งล่ะอันนี้เดียใจเย็นจะมีโยเรเท่าไหร่ ถ้าเดี๋ยวนี้จะทำใจเย็นเสียนี่ย่อมมาบอกอันนี้จะทำใจเย็นเนาะอันนี้เนี่ยเสียย่อมไม่มาละเราย่อมมาดูอันนี้เนี่ยเสียไม่ย่อมมาละย่อมมาละถ้าเดี๋ยวนี้จะอันนี้อาบีงายาสุโรงานนี้ก็ถ้าย่อมไม่มาละงายาสุโรถ้าเดี๋ยวนี้จะทำงายาสุกเรก็เนี่ยเสียงานนี้ก็ย่อมว่าบีมาละเราย่อมว่าดู ถ้าเป็นพยานพูดนากะเทียจันมาเมาละพยานพูดนากะบลาวจันมาถ้าเป็นเทียเรกะนั่นเสงานี่นุยามาเมาละบลาวจันโดถ้าจะยกุลูรีตะจันกะคนนั่นเสงานี่จันลูกโยจารีเมาละลูรีตะจันกะปนันเนจันคนนั่นเสงานี่จันลูกมโยจารุลาโยจารละ ยาบีมีรถดีชาจะดูยี่ปีรถเก้าเมษสุยยอดนัทช่องมายากันอีโยลาเกบีมองละปนันนี่โยลาโรงาเซเนนนี่โยลาเกบีมองละยาดินนี่ยาอยู่ยาดูสโลอันนี้งาเซอยู่ยามาบอกเราอยู่ยามเองยาดินจันนี่ก็เช่าเว้ยยามีมองละยาดินเช่าละชาโนยาลิเมเราชาโนยาเอง ถ้าเดินเดียร์เนี่ยกันนี่พี่รอดนั่นเสงานี่เนี่ยเช่าละนู่นยามีมั่งละถ้าเดินลู่เรียตัดยังกับเราเป็นเจ้าโน่รู้คนละเสงานี่เจ้าโน่เอาไม่เนี่ยจะเกิดสังเสริฐีรู้คนละเสลีนี่เนี่ยเช่าละเรื่อยๆเรื่อยมั่งละถ้าจะมาคนละเสลีนี่เนี่ยเช่าละมันยามีเนี่ยตีกูเนี่ยลู่รีก้าก็มันยามกูแล้วมียาตระถ้าจะโยกันนี่ก็เลยสมีมั่งละ ดีกันดูดีเลยดูดีก็ไม่ชิวละแต่จะโยกันยังดีเลยดูดีก็ไม่ชิวละแล้วจะเป็นบางโยกันยังดอกอามีดาวจะลุ่มยันล็อกอังกูไปชูสันดีจารีมั่งละไอ้ดอกคนนั้นเสร็จลิ้นเนี่ยเช่าละมาบีเป็นเนี่ยตีดวารอดูเดียสวยลุยยาดอกมูลายยาดาเป็นมั่งละไอ้ดีกันเลยก็คนนั้นเสร็จลิ้นเนี่ยเช่าละสุดโต่งเลยไอ้ดีอาจจะด้วยลุยยาบ้างมั่งละ เอริกเรกะมีมีโรยลุยตะจังสรามีราลามีราลาถ้าจังพยาชีกรมยาจีกะยะนี่ลุยามะอะลึกก็ยะนี่อะบีลุบาลุไม่นามหม่องล่ะยะนี่ลุยามะอะลึกก็
मने भियां जा मा लोग में सीडो मने भियां जा दी में मदे भूसरा बादुगा आमा खांजे भी नहीं जो बादुगा मा आमा खांजे मभी नहीं गुम होला दी में ने अचें छे लोग थारा गोशी है ला बेने जा मा ला खो बालू अचें छे लोग थारा म्याशी है ला एरी ग्रे का निविरो अचें मयुए दी नहीं डाला दी नहीं डाला ถ้าเดี๋ยวอดีตมาหูกินบางกูอ่องลงอย่างนี้ถ้าเดี๋ยวนั้นเดี๋ยวอ่ะช่วยอย่างนี้สระมาเดี๋ยวอุลาดีจัดละถ้าจะมีมีดอันนี้อาบีเดี๋ยวนั้นเดี๋ยวอ่ะช่วยชินดีกูทำไมกูอ่ะก้องส่งยีสเวจีเมลุยกิเรมองละกูทำไมกูอ่ะก้องส่งยีสเวบุอ่ะชิงกันเลยเบชิงเนี่ยเบชิงด้วยวิวว่าชิงเนี่ยดีส่งยีด้วยมองละอะไรรู้ อะไรอย่างนี้มีดอกอันนี้อาบีอาเชิงก็จำโบชีเดียวมองละอาเชิงก็ช่วยเจ็ดจำโบชีเดียวมันเยอะแล้วเบี้ยวละเอร่ากาสีวัวเสียเรียบมาเบี้ยวจ้าเบี้ยวมาเบี้ยวจ้าเนาะเดี๋ยวเสียเรียบมาจระอาบีโอเนี่ยเรียบมองละอยากจะมีดอกอันนี้อาบีมีสีนาราจังหวะเวกีมีสีสุราชีเรียบมองละบ้ามีสีเนาะ เวทีมีเมียเสียนเหรอเมียสินานี่เนี่ยดูดีกว่าเวทีระมีกองสีเรียบเมียเสียนสุราชีเรียบมองละเวทีมีเมียเสียนเนี่ยบ้าเมียเสียนเนี่ยหรอถ้าดินอภิวัตน์ด้วยเมียเสียนสีดีกว่ามาทุกอย่างละทุกอย่างละถ้าดินเดียบวยมีเมียเสียนสุราจามูละถ้าจะเดียบวยสีมูละเบียดลีละเบียเป็นมองละเดียบวยสีมาเรื่องเยกุยาดีสระบุเรียดีเวมองละ บุรุษเลยเดียนนาเดียอาบุกิตาทุกอย่างเกิดเบียดเดือดดูดีมามียาบุระอีโรเลอีโรเยียบยันนาเวมองละอีโรเลนาดินนาซีโรเลดูมียาดีนาเสียพิมาสูรุสินาซีโรเยียบยันนาเวมองละช่องสูบยันโรเลดูมียาดีนาเสียพิมาสูรุสูบิโรเดียนนาเดียอาทุกดาเยียบยันดาเวมองละ เฮลิกรีกามีมีดอันนี้อาบีกนงาบิโอเดียนนาเดียอาทุเบสุยอาเชิงกูอัลีทาร์เรลูเนมาทาร์เรลูกาดูกามียาโรกาดิอาเชิงตราชุยเจ็ดจังโบชีเดตราซีวัวชาร์เรลูรีบิโอรามียาเรมองละเฮลูรีบิโอรามียาโรกาดินเดียชาร์เรเนียมาอัตุลาตงเบสุยอามียาบารุคอร์เรเกอามียาบาคอร์เรจง ถ้าจะมีมีดอันนี้อาบีนลีลีเนี่ยมาดุยยามาลาดุยยามาลาถ้าจะเชิงก็อายีจีเดียวจ้าอายีจีส่งอาเชิงสุราเบสุบานอาเชิงเมมมองละอายีจีส่งอาเชิงสุราบาเรโรเยกุมีมีดอเบสุบานเชิงกับเดียนนาเดียอาจูมีเดอาเชิงเมมมองละบาลูมีเดอาเชิงจงถ้าเดียนนาเดียอาจูมีเดอาเชิงมาเดียเรศิยาภูอายีจีเด ดาเรศยาวุอเยจีดาเรศจะโยกกันยันนาเดียอาจูเดอาเชยมาเดียเรศไม่ยาวดาลีเลศีเรมองละเอริกเรกะอาเชยกูพิชงยาเยาววาลีเมลากูพิชงยาเยาเมดาเรเดียนนาเดียอาจูเดลูกโกลูกโกเลเบอาจูชีนลาบมาชีเดพิจวาลีเมมองละตุมยันนินนามาลากูเวนินนามาเวลา ถ้าจะอายีจีส่งอาเชิงสระเบสุบานอาเชิงเมมมองละอายีจีส่งอาเชิงก็เบชิงดองถ้าจะอายีจีส่งอาลูกสระเบสุบานอาลูกเบมมองละอายีจีส่งอาลูกก็เบลูกดองถ้าจะเบสุบานอาลูกก็บางลูกนี่จ้ารู้เดี๋ยนนาเดียอาชูนี่จ้าเรมมองละว่าบุรุษมาลูกมามาดีเบชิดีโอเมเฮ้ยนะ เดี๋ยวก็อาบชีเลยอะมามาดีกูซึ่งสามีจ้าเอ๋เท่านะอายีจีส่งลูกก็บ้านลูกเดียวเดียวเดียนนาเดียอาชูเดียลูกเบี้ยมองละอีอาชีเลยอาจารย์จูดินดงลีมันลูกไหนเดียลูกมีเบี้ยมองละอีลูกกูจูซ่าบิดลูกบ้านดีลูกกูบาร์เดียวเดียวอาดีอายีจีส่งลูกสุรากะเบลูโร กูเนี่ยอดูนี่เนี่ยดูเท่าไรไอ้ยี่จีซงดูก็ไปดูดอกกูเนี่ยอดูนี่เนี่ยดูเป็นมองละถ้าจำดูเยอะตบมาว่าสระกูเนี่ยอดูนี่เนี่ยดูนี่บอกจะรับมาเก่าเมียนจะจ่าเรียนมองละดูอีรารีก็มันเอวุลันเดียดละถ้าจำไม่ดูอดูนี่ยินเดียเกเรอดูนี่
ဒီတော့မှာမိတကြက်ကြက်ဝေးတသက်တဲ့ဝေးဒီမှာချစ်ချစ်ခင်ခင်ရှိကြတာမဟုတ်လားမိမိရင်တဲ့တာနဲ့မတဲ့တာလဲဟာကများတော့အဲ့ဒီကလေးကမိမိတို့အနေအပြည့်အရေးကြီးဆုံးလူစရာဘယ်လူမှမသိလို့ပေါ့ဟုတ်လားဒါဆိုရင်အရေးကြီးဆုံးလူစရာအဒီဦးနေတဲ့လူပဲမဟုတ်လားအရေးကြီးဆုံးလူစရာဘယ်လူတဲ့တော့အဒီဦးနေတဲ့လူစရာမသေးချာဘူးလားသေးချာသလားဒါဆိုရင်မိမိတို့အနေအပြင်အရာရာမှတွေးမယ်ဆိုရင်အဒီဦးနေတဲ့လူအကြောင်းတွေးရမင်းမဟုတ်လားအရာရာမှဆောင်ရွက်မယ်ဆိုရင်အဒီဦးနေတဲ့လူအတွက်ဆောင်ရွက်ရမင်းမဟုတ်လားဒါဆိုမဟုတ်ဘဲနဲ့အများအပြင်တွေးပြန်ရင်လည်းအဝေးမှနေတဲ့လူတွေအတွက်တွေးတယ်မဟုတ်လားတွေးရင်လည်းဘာတွေတော့တွေးရမယ်ဒါဆိုအကောင်းချင်တာကလည်းအဝေးမှနေတဲ့လူတွေပဲအကောင်းချင်တယ်မဟု
zalanga eri ga sara maula made zalanga be ga saro da so a ye ji thong lu so ra mi mi ro a du ni de lu lo ma lai ba ba ni de lu de ro da ja mi mi ro a ni a bi a ye ji thong chein so ra ya ko tyan na tyan a thauk ni de chein me maula a ye ji thong a lou so ra ka la tyan na tyan a thauk de lou be maula da so tyan sha be ma dwe โกมาด้วยขันธ์5ด้วยหม่องล่ะถ้าได้ขันธ์ก็ขันธ์5ရှိတော့ถ้าดูนี่เด้อยู่แบบขันธ์วิรณะขันธ์ติญญะขันธ์ติงขันธ์ขันธ์วิญญาณะขันธ์ขันธ์บรรณบาတော့ถ้าได้อยู่แบบขันธ์ก็เบทบอရှိပါเลย ခန္ဓာကဘယ်သဘောရှိပါလဲဝိညာဉ်နဲ့ခန္ဓာကဘယ်သဘောရှိပါလဲဝိညာဉ်နဲ့ခန္ဓာကဘယ်သဘောရှိပါလဲဒါတဲ့လူတိုင်းလူတိုင်းမှာသဘောတရား5မျိုးနဲ့မနေရဘူးလားနေရသလားနေရပါဘူးအဆုပုံလေး5ပုံနဲ့မနေရဘူးလားနေရသလားဒါဒီခန္ဓာ5ပါးနဲ့နေရတာပေါ့ဘာနဲ့နေရတော့ အဲ့ဒီခန္ဓာ5ပါးကခုနကရေလိုက်တဲ့ခန္ဓာ5ပါးကအဘိဓမ္မာနီးနဲ့ဟောထားတာမဟုတ်လားသုတ်တန်နီးနဲ့ဟောထားတဲ့ခန္ဓာ5ပါးကိုမရှိဘူးလားရှိပါတယ်သူကြရပရိစ္ဆသမုပ္ပါစဝိုင်းတဲ့ကြီးရမင်းမဟုတ်လားဒါသိနည်းအကွက်ထဲမှာကြီးရမှာပေါ့ဘယ်အကွက်ထဲကြီးရမင်းဒါသိနည်းအကွက်ထဲမှာသုတ်တန်နီးနဲ့ဟောထားတဲ့ခန္ဓာ5ပါးရေကြီးရအောင် ခန္ဓာကနဘာတော့ဘာသာဘုရားဒါသိသုတ်တန်နီးနေပဲဟောအဘိဓမ္မာနီးနေပဲဟောအတူတူလို့ယူရမြင်မဟုတ်လားဒါသိလူတိုင်းလူတိုင်းမှာခန္ဓာ5ပါးမရဘူးလားရသလားဒီကံလမှာရတော့ဒါသိပြိစုတ်ဗံကံလဆိုတော့ပြိစုတ်ဗံဘဝမှာရနေကြတာမဟုတ်လားဒါသိလက်မဲ့ခန္ဓာလားလက်ရှိခန္ဓာလား ဒါသိလက်ရှိခန္ဓာ5ပါးနဲ့ပြိစုတ်ဗံဘဝမှာနေရတဲ့ပုဂ္ဂိုလ်တိုင်းဒီသာရကအနေနဲ့ပြောတော့နှစ်အကွယ်ထဲရောက်နေတာမဟုတ်လားဘယ်အကွယ်ထဲရောက်နေတော့သဘာဝအနေနဲ့ပြောမယ်ဆိုရင်ယခုထိုင်ပြီးတော့တရားနာနေတဲ့ခန္ဓာတွေပဲမဟုတ်လားဒါသိသာရကနဲ့သဘာဝကိုဝယ်ပြပြပြမသိရမှားလားသိရမှားလားဒါသိလူတိုင်းလူတိုင်းမှာခန္ဓာဘယ်နှပါးနဲ့နေရ ဒါသိခန္ဓာ5ပါးဆိုတာမရှိတရားလားအရှိတရားလားအရှုဉာဏ်တရားလားအရှုခံတရားလားဒါသိရှုတရားကြည့်တရားဆိုတာခန္ဓာပဲမဟုတ်လားရှုတရားကြည့်တရားကဒါသိရှုရကြည့်ရမှာကဉာဏ်5ပါးနဲ့မဟုတ်လားအဲ့ဒီဉာဏ်5ပါးဆိုတာလောကီမဂ္ဂင်5ပါးပဲမဟုတ်လားဒါမဂ္ဂင်5ပါး လောကီမဂ္ဂင်5ပါးကပသူရီတဲ့တော့သမ္မာဒိဋ္ဌိသမ္မာသင်္ကပ္ပသမ္မာဝါယမသမ္မာသတိသမ္မာသမာဓိလောကီမဂ္ဂင်5ပါးရှုဉာဏ်တရားမဟုတ်လားဒါသိခန္ဓာ5ပါးတဲ့ကတဘာဘာကိုလောကီမဂ္ဂင်5ပါးရှုဉာဏ်တရားနဲ့မရှုရမှားလားရှုရမှားလားဒါသိမကြည့်ရမှားလားကြည့်ရမှားလားဒါသိဘယ်ခန္ဓာပဲကြည့်ကြည့်ဖြစ်ဖြစ်ပဲမြင်နေရမြင်မဟုတ်လား ခန္ဓာပဲကြည့်ပါပဲမြင်ရမယ်ဒါသိခန္ဓာ5ကဖြစ်ပြဲမဟုတ်လား
ကြည့်ပြမှန်မြတ်ကဗန္တိသာရှိရမြင်တဲ့ဉာဏ်ကဒါဆိုဒီမိတို့အနေအပြင်ခန္ဓာဒုက္ခသစ္စာကိုမက္ကသစ္စာနဲ့မြင်နေရမေမဟုတ်လားခန္ဓာဒုက္ခသစ္စာကိုမက္ကသစ္စာနဲ့မမြင်ရမှာလားမြင်ရမှာလားဒါဆိုအဲ့လိုမြင်နေပြီဆိုရင်မိတို့အနေအပြင်သီလသမာဓိပညာပြည့်စုံနေလို့ပဲမဟုတ်လားဒါပြည့်စုံလို့တော့ သီလသမာဓိပညာပြည့်စုံနေဆိုတဲ့ကမိမိတို့အနေအပြင်ဗတိတရားကိုမပါဘူးလားပါသလားပါပါဘုရားဒါကြောင့်ဗတိရှိတဲ့ပုဂ္ဂိုလ်များဗတိထားတဲ့ပုဂ္ဂိုလ်များကျတော့တရားနာတရားအားထုတ်ကြတယ်မဟုတ်လားတရားနာတရားအားထုတ်တဲ့ပုဂ္ဂိုလ်တွေကခန္ဓာမှန်မြဒုက္ခသစ္စာလို့မသိရဘူးလားသိကြသလားဒါဆိုဘုရားကလည်းပရိနိဗ္ဗာန်စံဃာနိမဝေယဓမ္မသင်္ခါရာလို့ဟောသွားတာမဟုတ်လားအဲ့လိုဟောသွားတော့ ဒါရင်ဘဝတကူမှာဖြစ်တာနဲ့ပြစ်တာပဲရှိတယ်လို့ဟောသွားတာမဟုတ်လားဒါနဲ့ပါပဲရှိတဲ့ဒါရင်ဖြစ်တာနဲ့ပြစ်တာပဲရှိတယ်ဆိုတဲ့သဘောတရားကိုတတိတရားနဲ့ပြည့်စုံအောင်နေရပြတတိထားနေရလို့မမိန်လားမိန်လားဒါကြောင့်သာမီးတို့ကအပမဒေနသံပါဒေထားလို့မိန်သွားတယ်မဟုတ်လားဒါလို့မိန်သွားတော့ ဒါရင်တတိယနဲ့ပြည့်စုံတဲ့ပုဂ္ဂိုလ်ကဘဝအတိတ်ပဲသိကြမှာပဲမဟုတ်လားဘဝအတိတ်ပဲသိတဲ့ပုဂ္ဂိုလ်တတိရှိတဲ့ပုဂ္ဂိုလ်ကတရားနာတရားအားထုတ်ကြမယ်ဆိုတာမသေးကြဘူးလားသေးကြသလားတရားနာတရားအားထုတ်ပြီးဆိုကြတဲ့ကကိုယ်တမိုင်းကိုအကောင်းဆုံးရေးဆွဲခြင်းပဲလို့ပြောခဲ့တယ်မဟုတ်လားကိုယ်တမိုင်းကိုဘယ်လိုရေးဆွဲခြင်းတဲ့တော့ဒါရင်လူဘဝလူတမိုင်းကိုအကောင်းဆုံးရေးဆွဲတ
ကျေးဇူးတော်ကိုဝစီကနေတဲ့ဂေါရမဘုရားရှင်ဂေါရမယကြီးကထိတ်ဆုံးကဆရာမလေးယာဂုလာဒေယာဂလာအလောင်းတော်ဘဝကြီးလာရင်လည်းကောင်းအောင်မဲ့နေထိုင်ခြင်းကြံသွားတယ်မဟုတ်လားအမယာကျိုးတွေလည်းရွယ်ဆောင်သွားတဲ့တာရကကြီးမမယာဂုလာမယားသလား ကလေးအလောင်းတို့ဟာမိမိတို့အနေအပြင်ဘဝတိုင်းဘဝတိုင်းမှာလိန်မှာအောင်ကျူးစားခဲ့တယ်ဘယ်လိုကျူးစားခဲ့တော့သာသေဘုရားအလောင်းတို့ဟာလိန်မှာအောင်ကျူးစားခဲ့တယ်ဆိုတော့သူ့သမိုင်းကိုအကောင်းဆုံးရေးဆွဲခဲ့တာပဲမဟုတ်လားသူ့သမိုင်းကိုဘာလဲတော့သာသေဘုရားယခုနောက်ပြီးဆုံးဘဝဘုရားဖြစ်တဲ့ဘဝမှလည်းသူ့သမိုင်းကိုအကောင်းဆုံးရေးဆွဲသွားတာပဲမဟုတ်လား ကလေးသူသမိုင်းကိုအကောင်းဆုံးရေးဆွဲသွားတယ်ဆိုတော့သူတို့ခသူသိမ်းသွားတယ်မဟုတ်လားဒါတွေတော့သူတို့ခသူသိမ်းသွားတယ်ဆိုတော့ဘုရားမှလည်းခံကြရထားတယ်မဟုတ်လားဘုရားမှလည်းပါရထားတော့ခံကြရထားရင်မွေးဖွားခြင်းဆိုတာရှိတာပဲမဟုတ်လားဒါဆိုတာရှိတော့ဒါတွေမွေးဖွားခြင်းဆိုတာရှိတဲ့အတွက်ကြောင့်သေဆုံးခြင်းနဲ့မကြုံရဘူးလားကြုံရသလား ကလေးသေးဆုံးခြင်းဆိုတာပရိနိဗ္ဗာန်ဆန်ခြင်းကိုပြောတာမဟုတ်လားဘာပြောတာတော့ကလေးရပြောနေနားလေအောင်ပြောတော့မွေးဖွားခြင်းရှိတော့သေဆုံးခြင်းနဲ့ကြုံရတယ်မဟုတ်လားဘုရားရှင်ကိုရောမြတ်ကြီးမှမွေးဖွားခြင်းရှိတော့ဘာနဲ့ကြုံရတော့သေဆုံးခြင်းနဲ့မကြုံရဘူးလားကြုံရသလားဒါကြောင့်သူအနေအပြင်နောက်ပြီးဆုံးဘဝမှာတော့သစ္စာတိတော့နိဗ္ဗာန်ရှိသွားတယ်မဟုတ်လား သစ္စာမြင်တော့လည်းနိဗ္ဗာန်မဝင်ရဘူးလားဝင်ရသလားဒါကြောင့်ဘုရားဘဝကပရိနိဗ္ဗာန်ဆံသွားတဲ့အခါကျဒုက္ခခသည်ချုပ်ငြိမ့်တဲ့နိဗ္ဗာန်ရသွားတယ်မဟုတ်လားအဲဒီကလေးကနောက်ထခံကြမရတော့ဘူးပေါ့နောက်ထပါတယ်တော့နောက်ထခံကြမှချက်မရမင်းနဲ့ကိုယ်စရာလိုသေးလားကိုယ်ချင်းဒုက္ခလည်းသူဒုက္ခသူသိမ်းသွားတာပဲမဟုတ်လားကိုယ်ချင်းဒုက္ခကိုမသိဘူးလား ကလေးအိုးစရာမမလိုပဲနဲ့နာစရာကိုလိုသေးလားလိုပါဘူးကလေးနာခြင်းဒုက္ခလို့ခေါ်တဲ့သူ့ဒုက္ခသူလည်းသိမ်းသွားနိုင်တယ်မဟုတ်လားကလေးဘဝဆက်တိုင်းဆက်တိုင်းသိခြင်းဒုက္ခလည်းမသိနိုင်ဘူးလားသိနိုင်သလားကလေးမြတ်ရှင်ကိုရမြတ်ကြီးဟာအိုးခြင်းဒုက္ခနာခြင်းဒုက္ခသိခြင်းဒုက္ခတွေသိမ်းသွားနိုင်တယ်မဟုတ်လားမြတ်ရှင်ကိုရမြတ်ကြီးဟာ ကသင်သူဒုက္ခသူသိမ့်နိုင်သွားတာပဲမဟုတ်လား
Kadhi mimi dhu lebe kutu kha ko dhin hain oma juzaya mala juzaya mala. Kadhi dhu kha dhin hain bo sin te yan na te yan atu ma be dhin hain ma mo la. Ma lu ma dhin hain ma do. Kadhi te yan na te yan atu nain bo yan dwe tisa te yan mekhin te yan ri ma ho ge ula ho ge tala. Kadhi ajin te yan ri ma tha ge ula tha ge tala. हेरी ग्रे का तटवारी को तनालू ठागे रा तटवारी को बारे राधे जी स्वातो तनामुरी मशीबुना शीतला हेरा को महाकरुणा रो लु खोरे मोला पालु खोरो आजा मा करो तू दुखा को दई नहीं द्वारी तटवारी लेवे तुरु दुखा तुरु दई नहीं आवां सुबिरो अजिन दे यारी मठागे उला ठागे तला Kadhi maha karuna do jine thangye ra ve mona paane thangye ra. Kadhi vyaji kurunya jiye maha karuna ro deya ko lisa mese jyusa biro deya na deya ato ya me mona. Jyusa biro pare ra. Kajam chom yuro tuto ka tu dain nai de adwe jau akang som tamai ko yeswe dwan hai na ve mona. ကိုယ်တမိုင်းကိုအကောင်းဆုံးမယေဆွေးနိုင်ဘူးလားယေဆွေးနိုင်သလားနောက်တစ်ခါအဲ့ဒါမြေမှာသူ့အနိအာဖြင့်ယေရှုရှင်ကိုလည်းယေရှုဆက်သွားရေမဟုတ်လားယေရှုရှင်ကိုလည်းပါတယ်တော့ဒါသိပါလူမျိုးပဲဖြစ်ဖြစ်အနိစာဆုံးယေရှုရှင်ကမိဘနှစ်ပါးပဲမဟုတ်လားအနိစာဆုံးယေရှုရှင်ဆိုတာပါတယ်တော့ဒါသိမိဘတွေရဲ့ယေရှုတရားဟာမမြအောင်လားမရသလားဒါကြောင့်မိဘတွေရဲ့ယေရှုတရားဆိုတာမြန်လုံးတဲ့အတွက်ကြ
ကျွန်တော်တို့ဘယ်လားဒါကြောင့်မြန်လို့နဲ့ပြည်သူတရားတွေကိုဘုရားရှင်ကိုရောမြတ်ကြီးကကြည်အောင်ဆက်သွားနေမဟုတ်လားဘုရားရှင်ကိုရောမြတ်ကြီးကကြည်အောင်ဆက်ဘူးလားဆက်သလားဒါတွေလူဘဝမှာတက်ရှိထင်ရှားကျန်နေတဲ့ခမည်းတော်ကြီးရဲ့နာမည်ကဘာသူလဲတော့ဘာသူလဲတော့သုံးတော်ဌာနမင်းကြီးမဟုတ်လား အဲ့ဒီသုံးလုံးကမင်းကြီးကိုလည်းပဲသူအနိအားဖြင့်နေရန်အားဖြင့်ယေရှုမဆက်ခဲ့ဘူးလားဆက်ခဲ့သလားဆက်ခဲ့ပါဘူးဒါတွေသူစီကတရားနာတရားအားထုတ်ခွင့်ရသည့်အတွေ့အကြောင်းဘုရားကဖခင်ကြီးလည်းပဲယဟန္တာဆင့်ကြီးရောက်သွားနေမဟုတ်လားဒါဆင့်ကြီးရောက်သွားဒါတွေလေးမဲ့လေးဖို့ကြပြီးတော့ယဟန္တာဆင့်ကြီးရောက်သွားနေမဟုတ်လားဒါတွေသုံးလုံးကမင်းကြီးဟာလူဝိကြောင်နဲ့ယဟန္တာဖြစ်သွားတာမဟုတ်လား ဘောရနာမင်းကြီးဟာလူဝတ်ကြောင်နဲ့ယဟန္တာဖြစ်သွားတာမဟုတ်လားဒါတဲ့ယဟန္တာအရဟတဘုဘုံဒီအလုံးမြင့်နေမဟုတ်လားအရဟတဘုဘုံဒီအလုံးမမြင့်ဘူးလားအလုံးမြင့်လို့နဲ့အတွက်ကြောင့်လူဝတ်ကြောင်နဲ့အသက်မရှင်နိုင်ပါလူဝတ်ကြောင်နဲ့ဗါတယ်တော့ဒါကြောင့်ယဟန္တာဖြစ်နေဆက်ပြီးတော့အသက်ရှင်နေနေဆိုရင်ယဟန်ဝတ်ကိုပြောင်းကြရရတယ်မဟုတ်လားဘာဝတ်ကိုပြောင်းကြရတော့ ဒါပေမဲ့ယဟန်ဝတ်ဆိုတာကလည်းပြောင်းနေနိုင်ပြောင်းလို့ရပါမလားမရပါဘူးဘာဖြစ်လို့လဲဆိုတော့တချို့ကအထုံကပါမလားဘူးမဟုတ်လားဘာကပါမလားအထုံကပါမလားဘူးဆိုကြတဲ့ကယဟန်ဘဝဆိုတာမြင်စရာကောင်းနေမဟုတ်လားယဟန်ဘဝဆိုတာဘာလဲတော့ဒါကြောင့်လူဘဝနဲ့ကြီးလိုက်ရင်ယဟန်ဘဝဆိုတာမြင်စရာပါပဲလူဘဝနဲ့ကြီးလိုက်ရင်ယဟန်ဘဝဆိုတာ ကသေလူတွေမာတော့ပြေအိမ်တော်ကြီးပြူကြတယ်မဟုတ်လားလူတွေမာတော့ဗါလေတော့ကသေတယောက်ထဲနေကြလားနှစ်ယောက်နေကြလားတချို့နှစ်ယောက်တော့မကဘူးမဟုတ်လားကသေလူမာတော့အနည်းဆုံးနှစ်ယောက်ပါပဲလူတွေမာတော့တချို့ဒီချက်များလာတွေကမရှိဘူးလားရှိသလားကသေရဟန်းဘဝရောက်သွားပြီဆိုတော့နှစ်ယောက်နေရမလားတယောက်ထဲနေရမလား အဲ့ဒီကလေးကလူတော်များများကဘုန်းကြီးနာတော်မကတ်ချင်ကြဘူးမဟုတ်လားဘယ်နာတော်မကတ်ချင်ကြပြင်းစရာကောင်းတဲ့ယဟန်ဝေးရမှာကြောက်တော့ပြင်းစရာကောင်းတဲ့ဗါတယ်တော့ယဟန်ဝေးရမှာကြောက်တဲ့အတွက်ကြောင့်ဘုန်းကြီးနာတော်မကတ်ကြတာမဟုတ်လားဒါသိဖယားရိတ်တရားရိတ်ဆိုတာအေးကျမ်းမှန်တော့မသိကြဘူးလားသိကြသလားသိကြပါဘူးဒါသိစမ်းဖို့ရန်တွဲနဲ့အရန်သိမဲမဟုတ်လား
ကောင်းကောင်းမစားရဘူးလားစားရသလားမိဖို့ရံအတွက်လည်းရံနဲ့နဲမောက်လားကောင်းကောင်းမနေရဘူးလားနေရသလားဝတ်ဖို့ရံအတွက်လည်းရံနဲ့နဲမောက်လားကောင်းကောင်းမဝတ်ရဘူးလားဝတ်ရသလားဒါသိအလုံးအကောင်းကြီးဒီပဲဆိုတော့မိမိတို့ရဟန်းဝတ်ပါလားဆိုတော့လူတိုင်းဝတ်နိုင်မှာမလားအမျိုးသားတိုင်းဝတ်နိုင်မှာမလားဘာကြောင့်မဝတ်နိုင် ဘာကြောင့်မဝတ်နိုင်တော့ဒီလိုကတယောက်တည်းစီနေကိုမနေရတာဆိုတဲ့လူတွေကများတယ်မဟုတ်လားတယောက်တည်းစီပါတယ်တော့နေကိုမနေရတာဆိုတဲ့လူတွေကမများဘူးလားများသလားဒါကြောင့်လူဘဝဆိုတာအများအားဖြင့်အနည်းဆုံးနှစ်ယောက်နေကြတာမဟုတ်လားယဟန်ဘဝဆိုတာတယောက်တည်းနေရတော့ဘင်းလို့မဝတ်ချင်ကြတာဘင်းလို့ပါတယ်တော့ ကားဒီမြင်းနေသူကတော့မဝတ်တဲ့ဘဝဒီကများတော့အထုံးတောင်းပါမလားဘူးမဟုတ်လားဘာတော့ပါမလားနောက်တခါရှိသေးတယ်ယဟန်ဘဝဆိုတာကိုစားခြင်းနဲ့အချိန်စားလို့ရရဲ့လားလူဝင်းနဲ့ကြတော့စားခြင်းနဲ့အချိန်စားယုံမဲမဟုတ်လားလူဝင်းနဲ့ကြတော့စားခြင်းနဲ့အချိန်စားခြင်းနာစားလို့မရဘူးလားအချိန်တိုင်းကိုစားလို့မရဘူးလားစားစရာကိုကြိုက်တယ်လို့ကလှုပ်စားလို့မရဘူးလား ကသိမိတို့လူဝင်းနဲ့လည်းပဲအများအားဖြင့်မနဲ့စားနဲ့ညစာညစာပဲအသာပိစားကြရေမဟုတ်လားဒါပဲအသာပိစားကြကသိယဟန်ဝတ်ပြီးစေညစာကစားရပါတော့မလားအဲဒီကလေးကပြဿနာကစလာပြီဘာကစလာတော့ကသိလူဝင်းနဲ့နေရင်အချိန်မရွေးစားလို့ရတယ်မဟုတ်လားယဟန်ဝတ်နဲ့ကြစားခြင်းနဲ့အချိန်စားလို့ရသေးလား မနေ့ပိုင်းမစားလို့ရတဲ့နေခင်မှာညနေပိုင်းစားလို့အများကြီးမဟုတ်လားအဲဒီကလေးကပြဿနာကစလာပြီမဟုတ်လားဘာကစလာတော့အဲဒီကလေးကလည်းစားခြင်းနဲ့အချိန်မစားရသည့်အတွက်ကြောင့်လည်းတချို့ယဟန်မဝတ်ချင်ကြတာမဟုတ်လားတချို့ကလည်းတပြည့်တို့ကအစာအိမ်ယောဂါရှိတယ်ဘုရားတို့အစီအပြေးကြတယ်မဟုတ်လားဘာယောဂါရှိတယ်အစာအိမ်ယောဂါရှိတဲ့ပုဂ္ဂိုလ်တွေကယဟန်မဝတ်ကြဘူးမဟုတ်လား ကသိယစာရင်ယောဂမရှိတဲ့လူတွေကယဟန်ဝိကြသလားဝတ်တဲ့လူနဲ့မဝတ်တဲ့လူဘယ်သူကများတော့အဲဒီကလေးကစာကျင်တဲ့အချိန်မစားရတဲ့အတွက်ကြောင့်လည်းယဟန်ဘဝဆိုတာမဝတ်ချင်ကြတာမဟုတ်လားယဟန်ဘဝဆိုတာပါတယ်တော့ဒါကြောင့်ကုန်းတော်ကမင်းကြီးလည်းဘဝသံသရာမှဒီစည်ရင်တဲကပါခဲ့တယ်မဟုတ်လားယဟန်ဘဝဆိုတာပြင်းစရာကြီးစာကျင်တာလည်းမစားရတဲ့ဘဝကြီးဆိုပြီးတော့ပြင်းပြီးတော့မဝတ်ခဲ့တာမဟုတ်
ပါကပါမလားနောက်တစ်ခါဘုရားသံဃာမှာပရိခါလည်းပဲမလူခဲ့ဘူးနဲ့ပြပါလေပါလေမလူခဲ့ဘူးဒါကြောင့်လည်းသူအနေအပြည့်ယဟန်ဝေခွင့်တောင်းရမသွားဘူးမဟုတ်လားဒါဆိုရင်အတုလန်တူမရှိတဲ့ဘုရားရှင်ကိုလိုမြတ်ကြီးရဲ့သမီးတော်ကြီးတောင်းယဟန်ဝေခွင့်ရသွားရဲ့လားအမှန်ကတော့တချို့လူတွေကရသေးတာပေါ့လို့တွေးကြတယ်မဟုတ်လားဘာလို့တွေးကြတော့ဒါဆိုရင်ရသေးတော့လည်းရရဲ့လား ကောင်းပြီလို့မရတာတော့အထုံကမပါပရိခရာကမလူခဲ့ဘူးမဟုတ်လားအထုံကပရိခရာကဒါကြောင့်သူတို့ကမင်းကြီးဟာယဟန်ဒါဖြစ်တဲ့လူဝဲကြောင့်တဲ့ယဟန်ဒါဖြစ်ပြီးတော့ပရိလိဗံမဆံရဘူးလားဆံရသလားဒါဆိုရင်သူအနေအပြည့်နဲ့သူဒုက္ခသူတော့သိနိုင်သွားတာပဲမဟုတ်လားသူဒုက္ခသူတော့သိနိုင်သွားတယ်ဒါဆိုရင်သူတို့ကမင်းကြီးနဲ့သူသမိုင်းကိုအကောင်းဆုံးရေးဆွဲသွားနိုင်တာပဲမဟုတ်လား ဘာသူရဲ့ယေရှုကြောင့်လို့ဘုရားရှင်ကိုရောမြတ်ကြီးရဲ့ယေရှုကြောင့်ဆိုတာမသေးကြဘူးလားသေးကြသလားနောက်တစ်ခါကျွန်တော်ဘုရားရောက်ရတဲ့မေတော်မိနတ်သားလည်းလိုက်ပြီးတော့ယေရှုဆက်တယ်မဟုတ်လားမေတော်မိနတ်သားလည်းလိုက်ပြီးတော့ဗာဆက်တော့ဒါဆိုဘဏဝါအယမာလဲလို့မေးရင်ခဏဝါအယမာဖယားဘဏဝါအယမာလေဒါဆိုဒါဝိမနတ်မြေမှာတက်ပြီးတော့အဘိဓမ္မာတရားမဟုတ်ခဲ့ဘူးလားဟုတ်ခဲ့သလား အဲ့ဒါကချမ်းတရားလာယေရှုဆက်တဲ့တရားတွေလားယေရှုဆက်တဲ့တရားတွေတော့ယေရှုဆက်တဲ့တရားတွေတော့ဒါဒီယေရှုဆက်တဲ့တရားအဘိဓမ္မာတရားကိုနတ်ပြည့်တဲ့ဟောတယ်ဆိုတာမေတော်မိနတ်သားကိုယေရှုသွားဆက်တာမဟုတ်လားဒါဆိုမေတော်မိနတ်သားနဲ့တခြားနတ်ပြည်မာတွေဟာတရားနာခွင့်မရဘူးလားရသလားဒါကြောင့်မေတော်မိနတ်သားလည်းသူ့အနေအပြည့်တရားနာတရားအားထုတ်တော့မဟာသောတာပန်ဖြစ်တာပဲမဟုတ်လားဘာဖြစ်တာကော ဒါဆိုအပေဒီပါတကကသာဝရမသိဘူးလားပိတ်သလားပထမနိဗ္ဗာန်ကိုမရဘူးလားရသလား
เอริกระเมโรมินาตาโกเลเวเมโรอตั่วเลเวเยซูสัจจาเวมุหลาเมโรอตั่วเลเวบาสัตโดดาเดอนิสัสโซเยซูရှင်จิเดมีบานะบาเยเยซูเตยาโกบะยาရှင်โกรเมกิสัตวาเรมุหลาเยเยลา ကြည်ပါလေမကြည်ပါဘူးကြည်ပါလေတဲ့ဟုတ်လားတချို့ကတချင်းရေးဆရာကြီးကဖြစ်တို့ဘုရားဓမ္မလူတလုံးကိုကြည်ဆိုတော့တို့ကနှလုံးရှိတာကိုတို့တလုံးကိုပဲကြည်တယ်ဆိုတော့တို့တလုံးကိုအကျွေးနဲ့ပဲဘုရားကပရိနိဗ္ဗာန်ဆံသွားတယ်လို့ပဲဟုတ်တယ်မဟုတ်လားအမှန်ကတော့စာရေးဆရာကြီးကအမောတင်လွန်သွားတာမဟုတ်လားစာရေးဆရာကြီးကဘာလဲတော့ ကသေးပြည့်ပြုမြကြီးဟာနိဗ္ဗာန်ကြွမြန်သွားတဲ့နိဗ္ဗာန်ဆံမြန်သွားတဲ့ဒုက္ခကသေးချုပ်ငိမ့်သွားတယ်ဆိုတော့ဝွကျွသွားတာပဲမဟုတ်လားဘာကျွသွားတယ်လဲကသေးဝွကျွသွားတယ်ဆိုတော့အကျွေးကြည်လို့ပါဟုတ်လားဗါတယ်တော့ကသေးအကျွေးမကြည်သေးရင်တော့ပြန်ပြီးတော့မဆိုင်ရမာလာဆိုင်ရမာလာဘဝသံဃာရေးမလေရမာလာလေရမာလာရေကူတော့သံဃာပြရသွားပြီမဟုတ်လားဘာပြသွားတော့ အဲဒီကလေးကအကျွေးပြန်လို့လားအကျွေးကြည်သွားလို့လားဒါကြောင့်မိမိတို့အနေအပြင်ဘုရားရှင်ကိုရမြတ်ကြီးဟာအကျွေးဒီအားလုံးကြည်သွားပြီလို့မှတ်လိုက်ပါဟုတ်လားဒါဒီအားလုံးကြည်သွားတော့ကြည်သွားပါဒါဒီမိမိတို့အနေအပြင်ဗုဒ္ဓဘာသာဝင်နေကြတော့ဘုရားကိုအတုယူရမည်မဟုတ်လားဘုရားစကားကိုနားထောင်ကြရမည်ဆိုတာမသေးကြဘူးလားသေးကြသလား ဒါသိမိမိတို့အနေအပြင်ဘုရားရှင်ကိုရမြတ်ကြီးကလည်းမိဘကိုယေရှုဆက်သွားတယ်မဟုတ်လားဒါသိမိမိတို့အနေအပြင်ဘုရားရှင်ကိုရမြတ်ကြီးကလည်းမိဘကိုယေရှုဆက်သွားတယ်မဟုတ်လားဒါသိမိမိစီးနဲ့လည်းဆက်ရမေမဟုတ်လားဘာနဲ့လည်းဆက်ရမေနရကပစ္စည်းနဲ့ဆက်ယုံနဲ့မကြီးနိုင်ဘူးဆိုတော့တရားနဲ့လည်းဆက်ရမေမဟုတ်လားဘာနဲ့ဆက်ရမေ ဒါသိမိဘမြတ်ကိုတရားနဲ့ယေရှုဆက်တယ်ဆိုတော့အင်္ဂုတ္တပါဠိတော်မှာနီလေနီပေးထားတယ်မဟုတ်လားဗန္နနီပေးထားတော့နီလေနီပေးထားတော့နံပါတ်တိကတော့အန္တတိတัจ္ဇံဗရာယလို့နီမပေးဘူးလားပေးသလားဒါသိအတိတ်တွေကတော့တัจ္ဇံမရှိတဲ့မိဘတွေကိုတัจ္ဇံရှိလာအောင်ဆောင်ရွက်ပေးပါဟုတ်လားနံပါတ်တိကပါတယ်တော့တัจ္ဇံမရှိတဲ့မိဘတွေကိုတัจ္ဇံရှိလာအောင်ဆောင်ရွက်ပေးရမည်မဟုတ်လား မြန်မာလူရောရတနာသုံးပါးမယုံကြည်တဲ့မိဘတွေကိုယုံကြည်လာအောင်ဆောင်ရွက်ပေးပါဟုတ်လားကံကံရဲ့အကျိုးကိုမယုံကြည်တဲ့မိဘတွေကိုယုံကြည်လာအောင်ဆောင်ရွက်ပေးရမည်မဟုတ်လားဓမ္မသာလေသုဂတိတကားပွင့်မယ်မဟုတ်လားဘာတကားပွင့်မယ်ဒါသိတ္တဓာတရားမှမရှိဘူးစိန်တော့ဒုဂတိအပေလေးပါးတကားပဲပွင့်နေမယ်မဟုတ်လားဒါသိမိဘမြတ်မနစ်နာမာလာနစ်နာမာလာ ဒါသိမိဘတွေနစ်နာမဲ့အရေးကိုသာကောင်းသားမြတ်ဆိုရင်ကြည်နေလို့တော်ပါမလားသမီးကောင်းသမီးမြတ်ဆိုရင်လည်းကြည်နေလို့တော်ပါမလားတော်ပါဒါကြောင့်နံပါတ်တိကသတ္တမရှိတဲ့မိဘတွေကိုသတ္တရှိလာအောင်ဆောင်ရွက်ပါဟုတ်လားအဲ့ဒါတခြားလားတရားနဲ့ယေရှုဆက်တာပဲလားအစင်ကြအောင်စေမလူခြင်းနဲ့မိဘတွေကိုလူခြင်းလာအောင်ဆောင်ရွက်ပေးရမည်မဟုတ်လားနံပါတ်တိကပါတယ်တော့ အသံကနဲလာရည်လားဟုတ်လားအသံကနဲလာရည်လားလူတွေများသောလေအသံကနဲနေတယ်ဘာကနဲနေတော့ကသိမိုးကုတ်တရားဆိုတာညီညာရမယ့်တရားလားလိုက်ဖြေရမယ့်တရားလားလိုက်ဖြေရင်ဘာသာသနာပြုရာရောက်နေဩဇာကကောင်းနေညောညာကပြန်ပြီးတော့ထိုးနေရပြန်ပြီဟုတ်လားညောညာဝင်ရပြန်ပြီမဟုတ်လား အဲ့ဒါတခြားကြောင့်လိုက်မဖြေလို့ပဲလားမဖြေဘူးပါအဲ့ဒါလိုက်မဖြေဘူးဆိုတော့ဝရိယလေးတွေရော့သွားတာပဲမဟုတ်လားဗာရော့တာတော့ဝရိယရော့တယ်ဆိုကြတဲ့ကတချို့ကတတိလေးတွေလွတ်သွားတာပဲမဟုတ်လားအဲ့ဒီကလေးကမိမိတို့အနေအပြင်တရားနဲ့စိတ်မရောက်တာလဲဖြစ်နိုင်တာပဲမဟုတ်လားဗာတယ်တော့ဒါကြောင့်တရားနဲ့စိတ်ရောက်အောင်ကြိုးစားပြီးတော့မနာရမာလာနာရမာလာ နံပါတ်နဲ့တရားနဲ့ယေရှုဆက်တယ်ဆိုတာမလူခြင်းနဲ့မိဘတွေကိုလူခြင်းလာအောင်ဆောင်ရွက်ပေးရမယ်ဟုတ်လားသာသမီကစိုက်ထုတ်ပြီးတော့လူပေးရမယ်မဟုတ်လားဒါကြောင့်မှတချို့ကန်းလန်တိုက်တဲ့မိဘတွေရှိသေးတယ်မဟုတ်လား
मैंने चूरा दे गाने बास हाई लो लो कहाँ चाहिए बीवारी मची हुला अमंगर बादमी ये लो सा बोगो कठोरा वे को बंगा वे मोला अरे ये जी का मार को लो सा सरासी नहीं मारो मला को बुराई को लो नहीं मारो मला अजय मम्मी नहीं है कैसा रिको बीवा बेकाले मकाजा बाने बीवा बेकाले यदि मलूजी ने बीवा रिको लूजी ला ऑन सोये बीया में मोला मलूजी ने बीवा रिको यदि दीला मसाउ डीजी ने बीवा रिको दीला साउ डीजी ला ऑन सोये बीया में मोला नेबली का बिन्या मशीने बीवा रिको बिन्या शीला ऑन सोये बीया में मोला बिन्या मशीने बीवा रिको बारे रो यदि इमिरो अने आदि ने जो बीवा री करो भी बोए डिग्री करो बोए री मांडोली बोए लिंगा बोए डंग्याने जाले मोला ऐ बीवा री को बिन्या जाले बिन्या शीले लो मचे माने होला ऐ राखो बिन्या लो मालाई बा बालो माया मे यदि बिन्या जरा विवाद ना मियां बिन्या को बियोरा मोला योगन चिप्पे कहना चिप्पे मियाने बिन्या को बियोरा मोला यदि निमिरो अने आभि ऐरा गद्यां ना द्यां आतुमा शीला मा मोला बालुमा शीला मे यदि द्यां में ना द्यां आमरुचिने विवादी मा बिन्या मा शीजा भुबो ऐ विवादी को बिन्या शीला ऑन द्यां ना जिन द्यां आतुचिन लाऊं दायुं बिया मे मोला यदि बिन्या मा शीले विवादी को बिन्या शी ऑन सोंगे बिया यंग माला यंग माला ऐ इग्रे का दुगुनी ने नहीं बंदे का चला मापून माला पून माला यदि बोले बे जीसू सया मयं माला यं माला ऐ इग्रे का कोतमाई ले अगाउंसो यीशु या यक्का बे मोला यं ना दिया आज उच्चन आपी ले कोतमाई को अगाउंसो यीशु या मयं गुला यक्का यदि यं ना ले दिया आज उच्चन चला कोतमाई को अगाउंसो यीशु जी मे मोला โกตมัยโกอกองซงเยซวยาย่อมนาวเยมาเลเสร็จแล้วปิรอเตยันนาจะเตยันอาจุจาบาลุไดจวนเยเนอเชยซวยฤตโจจะองค์สู